ເອົາແມ່ນຫວາ ເຂົາບໍ່ໄດ້ຮຽນຕຶກໄອທີ ເຂົາຮຽນຢູ່ຕຶກອິເລັກ ແຕ່ວ່າຮຽນໄອທີ ກວນສົ້ນຕີນລະ. ສະຫວັດດີແມ່ສາວນ້ອຍ ສະບາຍດີເດີ. ເຊີ ຜູ້ຍິງຮຽນອິເລັກຄົນ ນ້ອຍຄົນ. ບໍ່ ເຂົາຮຽນໄອທີ ເຂົາບໍ່ໄດ້ຮຽນອິເລັກ. ນອນປະກ່ອນ ເອົາ ຢ່າຟ້າວໄປແມ່ ມັນກໍເຫງົານະ ຢູ່ຄົນດຽວມັນກໍເຫງົາ. ມື້ນີ້ໄປໂຮງຮຽນນະ ກຳລັງຫຼິ້ນເກມຢູ່ ຖືກອາຈານແຣນດອມ ແຣນດອມຊື່ນະ ແລ້ວຖືກຂອງເຂົາອີກ ທຸກຄົນເອີຍ ຢາກທໍ້ແຮງວ່າຊື່ຂອງເຂົາ ແລ້ວເຂົາກໍແລ່ນອອກມາເຮັດຫຍັງຫ້ອງນີ້ ຮູ້ຈັກກັນເນາະ. ສອນໄອທີໃຫ້ນ້ອງແດ່ເອື້ອຍ. ໂອ້ໂຫ ອັນນີ້ໄອທີລຳດັບສຸດທ້າຍ ອັນນີ້ນະ ບໍ່ໄດ້ຫຍັງ. ອາຍຸຈັກປີ? 19 ປີ. ເໝືອນມີຫ້ອງອີ່ຫຍັງວະ? ເໝືອນມີຫ້ອງດີເຈປະຈຳຄົນດຽວກັນຢູ່ ກັບໂນມັນນີ້ຫວາ? ແລ້ວແຕ່ຈະຄິດ ລາວເປັນຮອດທັອບຂອງຫ້ອງເລີຍ. ບໍ່ ລາວສ່ວນຫຼາຍລາວກໍມັກແບບມາຊື່ໆນະ ລາວມັກມາຊື່ໆ. ດຽວວາບມາ ໂອເຄ. ກໍເຫັນລາວມາສອນຢູ່ ແຕ່ວ່າລາວມາແປັບໜຶ່ງແລ້ວລາວກໍໄປ. ອາມີ ສະບາຍດີ. ນ້ຳບໍ່ອາບ ນ້ຳບໍ່ອາບ ບໍ່ອາບ ບອກໄປອາບນ້ຳ ແຕ່ບໍ່ອາບນ້ຳ. ບອກໄປອາບນ້ຳ ແຕ່ນ້ຳບໍ່ອາບ ຄືຫຍັງວະ? ແລ້ວກໍກັບມາກິນນ້ຳ ແລ້ວກໍວາງ ແລ້ວກໍຍ່າງໆອອກໄປສູບຢາສູບ ແລ້ວກໍ ວ່າຫຍັງເກາະ ບໍ່ໄດ້ອ່ານຊ້ຳ ແຕ່ບໍ່ຄິດວ່າລາວເປັນຮອດທັອບຫ້ອງນີ້. ເອົ້າ ແມ່ນຊະບໍ? ບໍ່ຮູ້ເດ້ວ່າລາວເປັນທັອບ ແຕ່ກໍໃຫ້ 51 ໂອ້ ນິດດຽວເອງ. ລໍໄວ້ ດຽວມາລົມນຳຕາມຫຼັງ ດຽວນຳລາວໄປກ່ອນ. ເອົ້າ ອີ່ຫຍັງວະ? ຢູ່ແຂວງໃດ? ແຂວງບໍລິຄຳໄຊ. ລຸ້ນນີ້ໄມ່ຕ້ອງອາບ. ເອົ້າ